ຄັບ ສະຫວັດດີຄັບທ່ານຜູ້ຊົມນະຄັບ ທີ່ເຄົາລົບຮັກທຸກໆທ່ານເນາະ ຢູ່ກັບຜົມນະຄັບ ບ່າວທີນະຄັບ ແລ້ວກະບ່າວສວຍສີສະເກດນະຄັບ ແອດຖ່າຍບັນຍາກາດນີ້ ຜູ້ໃດຈຳໄດ້ແນ່ນໍວ່າແອດຢູ່ໃສນະຄັບ ແຕ່ກີ້ແອດມານີ້ດຸນະຄັບ ແຕ່ວ່າພັກຫຼັງໆນີ້ ເປັນປີແລ້ວນະຄັບ ທີ່ບໍ່ໄດ້ເຂົ້າມາຢູ່ບໍລິເວນນີ້ນະຄັບ ຢູ່ນີ້ນະຄັບ ແອດພາທ່ານຜູ້ຊົມເດີນທາງມາຫາປູ່ຍອດນະຄັບ ງວດທີ່ແລ້ວປູ່ຍອດນະຄັບ ບໍ່ໄດ້ລົງຄລິບ ຝັນແລ້ວກະຈຳບໍ່ໄດ້ເນາະ ກະຫຼາຍຄົນກະເມັ້ນມານະຄັບ ວ່າແອດໄປຫາປູ່ໃຫ້ແດ່ເດີວ່າຊັ້ນ ຄິດຮອດປູ່ຢູ່ເດ້ ນະຄັບ ກະເພິ່ນບໍ່ຝັນເນາະ ກະເລີຍຈັກຊິໄປເອົາແນວໃດນະ ເພິ່ນວ່າຝັນແຕ່ວ່າຈຳບໍ່ໄດ້ນະຄັບ ຜູ້ລາງຄົນກະຄິດຮອດປູ່ ຜູ້ລາງຄົນກະບອກ ໂອ້ຍ ເລກບໍ່ເຂົ້ານະຄັບ ອັນນີ້ກະຍອມຮັບເນາະ ປູ່ເອງກະຢາກອາຍເຈົ້າຂອງຄືກັນເດ້ເນາະ ນະຄັບ ເລກມັນບໍ່ເຂົ້າມາດົນນະຄັບ ແຕ່ວ່າກະຍັງມີລູກສິດລູກຫາຂອງປູ່ ກະຄິດຮອດປູ່ຍອດຢູ່ນະຄັບ ບາງຄົນກະວ່າ ໂອ້ ຈັກເອົາລົງເຮັດຫຍັງ ມັນກະນານາຈິດຕັງນະຄັບ ມັກບໍ່ຄືກັນ ບາງຄົນກະເຄີຍໄດ້ໂຊກໄດ້ລາບກັບປູ່ນະຄັບ ກະຖາມຫາປູ່ຢູ່ເດ້ນະຄັບ ມາ ໂອ້ ມາເບິ່ງນະຄັບ ເຂົ້າສວນທຸລຽນຂອງປູ່ເພິ່ນໄດ໋ນີ້ນະຄັບ ງູກັດຊະເນາະນະຄັບ ໂອ້ ເງາະເພິ່ນປີນີ້ຄືຊິໄດ້ຫຼາຍຢູ່ນະຄັບ ສຳຄັນການະຄັບ ກາຫຼາຍແຮງນະຄັບ ຢ້ານແຕ່ກາມາກິນນີ້ແຫຼະນະຄັບ ຕົ້ນທຸລຽນເພິ່ນໄວ້ຫຼາຍ ຫຼາຍໜ່ວຍຢູ່ເດ້ນີ້ ຜູ້ໃດຊິຈອງໄວ້ກະຈອງເດີ ໂທມາຫາປູ່ຈອງໄວ້ເດີ ຈັກຕົ້ນເນາະປູ່ເອີຍ ນະຄັບ ນີ້ກະຫຼາຍໜ່ວຍຢູ່ເດ້ນີ້ນະຄັບ ມີລູກຫຼາຍຢູ່ ເງາະເພິ່ນ ເງາະນີ້ເພິ່ນແຊບອີ່ຫຼີຄັບທ່ານຜູ້ຊົມ ຫວານນະຄັບ ແອດເຄີຍມາລັກກິນຢູ່ເດ້ນະຄັບ ແຕ່ວ່າມັນກະບໍ່ພໍຂາຍເດ້ເນາະ ນະຄັບ ມື້ນີ້ມີໂອກາດເດີນທາງນະຄັບ ມາຫາປູ່ຍອດນະຄັບ ມາຕາມຄວາມຝັນນະຄັບ ແລະກະຕົວເລກຂອງປູ່ນະຄັບ ໃນປະຈຳງວດວັນທີ 2 ພຶດສະພາເນາະ ນະຄັບ ປູ່ຊິຝັນວ່າຈັ່ງໃດ ຜົມກະບໍ່ທັນໄດ້ຮູ້ນະ ເພາະວ່າປູ່ບໍ່ບອກ ດ້ານຫຼັງນີ້ເປັນພູເຂົານະຄັບ ສຳລັບ FC ທີ່ເຂົ້າມາໃໝ່ເນາະ ກະບໍ່ທັນໄດ້ເຄີຍເຫັນບັນຍາກາດເຮືອນປູ່ຍອດເນາະ ນະຄັບ ພຸ້ນນະຄັບ ດ້ານຫຼັງນີ້ຊິເປັນພູນະຄັບ ຢູ່ໃຕ້ອີ່ຫຍັງລະ ຕີນພູເລີຍລະວ່າຊັ້ນເຖາະນະຄັບ ນະຄັບ ຕົງນັ້ນຈະເປັນພູເຂົາເນາະ ນະຄັບ ນະຄັບ ກະບໍ່ໄດ້ມາເປັນປີແລ້ວ ປູ່ເພິ່ນຍ້າຍໄປຢູ່ໃນອຳເພີພູສິງນະຄັບ ເພິ່ງຈະຍ້າຍເຂົ້າມາມື້ນີ້ເອງນະຄັບ ເອົານະຄັບ ດຽວພາທ່ານຜູ້ຊົມໄປຕາມຄວາມຝັນຂອງປູ່ ແລ້ວກະເລກຂອງປູ່ເນາະ ໄປຄັບຜົມ. ຄັບຜົມຄັບ ຫວັດດີຄັບປູ່. ຄັບ. ເປັນຈັ່ງໃດງວດທີ່ແລ້ວ ໂອ້ ບໍ່ໃຫ້ກັນພໍຄລິບເລີຍ. ກະມັນຝັນ ມັນກະຈຳບໍ່ໄດ້ ກະບໍ່ຈັກຊິໃຫ້ເລກໂຕໃດ ບໍ່ຈັກຊິລົງໂຕໃດ. ເພາະວ່າພັກຫຼັງໆນີ້ຝັນກະບໍ່ແມ່ນເນາະ. ມັນຝັນບໍ່ແມ່ນແດ່ ແລ້ວກະຄິດຢາກອາຍ FC ແດ່ ເວົ້າໄປມັນກະບໍ່ແມ່ນ. ຄັບ. ມີແຕ່ຕົວະ ມີແຕ່ເວົ້າໄປ ກະມັນເປັນຄວາມຝັນ ກະບໍ່ໄດ້ຕົວະດອກວ່າມັນເປັນຄວາມຝັນ ກະບໍ່ໄດ້ຄິດເອົາດອກ ເພາະວ່າມັນຝັນຈັ່ງຊັ້ນ ກະ ເອົາ ຄິດວ່າແຕ່ມັນຊິ ໂອ້ ຟ້າຮ້ອງຢ່າງຄັກເລີຍຄັບທ່ານຜູ້ຊົມເອີຍ ໂອ້ ມັນຊິດັງອີກແລ້ວນະປູ່ນີ້ ປູ່ຍອດຊິດັງອີກ ກັບຄືນແລ້ວເດ້ນີ້ ຟ້າຮ້ອງຄັກ. ກະເລີຍເມື່ອວານນະ ໄປຫາໝໍໂລກໄຕ ໄປຫາໝໍໂລກໄຕວ່າຊິໄດ້ຟອກໄຕ ບາດນີ້ໄປຮອດແລ້ວເພິ່ນວ່າບໍ່ຕ້ອງຟອກ. ເປັນຫຍັງລະຄຸນໝໍ ຜົມເຮັດເສັ້ນໄວ້ແລ້ວເດ້. ຄັບ. ເພິ່ນວ່າຢູ່ກັບເສັ້ນໄປອີກ 2 ປີກ່ອນ. ເຈາະໄວ້ນະ 2 ປີ. ແລ້ວກະມັນບໍ່ມີປະຫວັດຟອກຕິລະຄຸນໝໍ ຄັນເກີດວ່າເຖິງເວລາຟອກເວລາຫຍັງມັນບໍ່ມີປະຫວັດ ກໍມັນໄມ່ຈຳເປັນຕ້ອງຟອກ ເຖິງເວລານັ້ນເຮົາຄ່ອຍອຸທອນເອົາ ເພິ່ນວ່າ. ໂອ້ຍ ມີອຸທອນປານວ່າຂຶ້ນສານໂລດນີ້. ກະເລີຍເພິ່ນວ່າຄ່າໄຕມັນຂຶ້ນຈາກ 4% ມາຕອນນີ້ມັນ 10%. ມັນດີຂຶ້ນ. ໄຕດີຂຶ້ນວ່າຊັ້ນເຖາະ. ໄຕດີຂຶ້ນມາເຖິງ 10%. ໄປມັນກໍຂຶ້ນເທື່ອລະເປີເຊັນ 2 ເປີເຊັນ. ມາເມື່ອວານນີ້ລະ ທ່ຽວສຸດທ້າຍ ລ່າສຸດເມື່ອວານນີ້. ລ່າສຸດກໍຄືເມື່ອວານນີ້ ເພິ່ນວ່າມັນໄດ້ 10 ເປີເຊັນ. ໂອ້ ກໍອີກ 2 ປີຄ່ອຍມາໃໝ່ນະ. ໂອ້ ເປັນເລື່ອງ ນັດໄປ 2 ປີເລີຍ. ເປັນເລື່ອງທີ່ໜ້າຍິນດີເນາະ ນະຄັບ ຢູ່ໆ ຊື່ໆ ບໍ່ໄດ້ຮັກສາອີ່ຫຍັງແມ່ນບໍ່? ບໍ່. ກໍກິນຢາຕາມໝໍ ເທື່ອຄຶດພໍ້ກໍກິນ ຄຶດບໍ່ພໍ້ກໍບໍ່ໄດ້ກິນ. ຖ້າລົງນີ້ແລ້ວໂລດ. ຄັບ ກະ ແຕ່ຍາຍກໍເມື່ອວານໄປ ເມື່ອວານກ່ອນໄປເຮັດເສັ້ນ ເພາະວ່າເສັ້ນມັນທີ່ເພິ່ນເຮັດຟອກໄວ້ ແຕ່ຍາຍນີ້ຍັງບໍ່ທັນດີຂຶ້ນ. ຕາຍ ເສັ້ນຕາຍ ກໍເລີຍໄປເຈາະເຮັດໃໝ່ ປ່ຽນໃໝ່. ຄັບ ບາດນີ້ກໍມາເປັນໄຂ້ເມື່ອຄືນນີ້. ກໍເລີຍວ່າເຈົ້າຂອງດີຂຶ້ນແລ້ວ ກໍເລີຍກັບມາດູແລເພິ່ນຄືນ. ແຕ່ກີ້ມັນຕ່າງຄົນຕ່າງປ່ວຍ ກໍແຍກກັນຢູ່. ຄັບ ມື້ນີ້ມື້ແລກໄດ້ກັບເຂົ້າມາຢູ່ໃນບ້ານນີ້ເນາະ. ກັບມາເມື່ອເຊົ້ານີ້ລະ. ຄັບ ມານອນເມື່ອຄືນ ກໍເລີຍ ເມື່ອເຊົ້າອອກໄປເອົາຂອງມາ. ຄັບ ກໍລົດໄຖກໍໃຫ້ນ້ອງເອົາໄປ. ໃຫ້ເຂົາສົ່ງຕໍ່. ອັນນີ້ກໍໄປເອົາຄວາຍມາຄືນ. ໄປເອົາຄວາຍມາຄືນ. ບັກຄຳແສນໃຫ້ເພິ່ນລ້ຽງ. ບາດນີ້ເພິ່ນກໍມີຫຼານມາລ້ຽງ ແລ້ວເພິ່ນກໍເອົາລົດໄຖຕໍ່ ແລ້ວເບິ່ງແລ້ວເພິ່ນຄືຊິຍາກແຮງ ກໍເລີຍໄປເອົາຄວາຍລົບຄືນ. ບັກຄຳແສນ. ບັກຄຳແສນກັບອີ່ຄຳໝື່ນ. ບັກຄຳແສນນີ້ຂາຍບໍ່ໄດ້ເດ້ເນາະ. ເພາະວ່າມີຄົນໄຖ່ຊີວິດເພິ່ນໄວ້ແລ້ວ ກໍເລີຍເອົາມາຄືນ. ກໍຖືວ່າເຈົ້າຂອງພໍລ້ຽງໄດ້. ເປັນຈັ່ງໃດງວດວັນທີ 2 ນີ້ ພຶດສະພານີ້? ກໍຝັນເຫັນພໍ່ປູ່ ຄືພໍ່ຂອງພໍ່ໃຫຍ່ທີນີ້. ຝັນເຫັນທັງພໍ່ປູ່ ແລະແມ່ຍ່າ ກັບພໍ່ໃຫຍ່ທີ. ຄັບ. ສາມແມ່ລູກເພິ່ນ ສາມພໍ່ແມ່ລູກເພິ່ນ. ເພິ່ນມານີ້ລະ ເພິ່ນກໍມານັ່ງຢູ່ນີ້ລະ ຢູ່ໃນເຮືອນຫຼັງນີ້ແຫຼະ. ເພິ່ນມາຮອດ ເພິ່ນກໍນັ່ງຍົງຍໍທັງສາມຄົນນັ້ນລະ. ຄັບ. ວ່າ ເຮີ້ຍ ກູຂໍກິນໝູໂຕໜຶ່ງໄດ້ບໍ່? ຫວາຍ ກິນຫຼາຍແທ້. ໂອ້ຍ ໄປເອົາໝູໃສ ໝູຂາຍເບິດແລ້ວ. ຂາຍໃຫ້ອາວັນຫຼານເຈົ້ານັ້ນເດ້ ຂາຍໃຫ້ລູກເຈົ້ານັ້ນເດ້. ຂາຍໄປຮັກສາໂຕແລ້ວ ກໍເອົານຳມັນຕິລະ ເພິ່ນວ່າ. ຊື້ນຳມັນ ຊິເອົາຫຍັງລະຊື້ ຄົນບໍ່ມີເງິນ. ຄັບ. ບ້າ ເພິ່ນວ່າ ລົດຊື້ເປັນແສນຍັງມີປັນຍາຊື້ ຊື້ໝູແຄ່ນີ້ບໍ່ມີປັນຍາຊື້. ໂອ້ ເຂົາເຈົ້າກໍເວົ້າໄປເລື້ອຍໆ ອັນຊື້ລົດນັ້ນຂ້ອຍຈຳນຳນາໄດ້ນັ້ນ ຍາຍຈ່ອຍເພິ່ນຈຳນຳນາໄວ້ໄປຟອກໄຕເພິ່ນ. ລົດບໍ່ພໍໃຊ້ວ່າ. ບໍ່ມີລົດພາຍາຍຈ່ອຍໄປໂລງບານອີກ. ກໍລົດລູກ ລົດໄອ້ຫຼຽມມັນກໍ ເຂົາກໍໃຊ້ຂອງເຂົາເນາະ. ລົດໄອ້ຂຽວເຂົາກໍໃຊ້ຂອງເຂົາ. ບາດນີ້ລົດເຈົ້າຂອງທີ່ໃຊ້ຢູ່ມັນກໍພັງ ກໍເຫຼືອແຕ່ຫົກລໍ້ ມັນກໍໂພດໄປລະຫວາ ຂັບລົດຫົກລໍ້ໄປຟອກໄຕວ່າຊັ້ນດອກ. ກໍຕັດສິນໃຈຈຳນຳນາ 100,000 ກໍຊື້ລົດ 100,000 ຫັ້ນເດີ. ກໍໃຫ້ຂ້ອຍໄດ້ຕິລະ ຂ້ອຍຈັ່ງຊິໃຫ້ກິນ. ຕ້ອງມີຂໍ້ແລກປ່ຽນລະວະ. ບາດນີ້ເພິ່ນກໍເວົ້າເປັນພາສາຂະເໝນເນາະ ປວງກິທາເອີຍ. ເພິ່ນວ່າຫຍັງ? ໄຂ່ ເຂົາວ່າອີ່ຫຍັງຈັ່ງຊີ້ນະ. ໄຂ່ເຂົາເອີ້ນວ່າຫຍັງ? ໄຂ່ເຂົາເອີ້ນວ່າຫຍັງ? ກໍຄືພາສາຂະເໝນວ່າ ປວງກິທາເອີຍ. ອໍ ປວງເອີຍຈໍ ປວງເຕ້ຍ ເພິ່ນວ່າ. ອໍ ໄຂ່ເປັດ. ໄຂ່ເປັດ. ໂອ້ຍ ນາຍແດງຊາໂຕປວງທາເອີຍ ເພິ່ນໃຫ້ໄຂ່ສີ່ໜ່ວຍ ແລກກັບໝູຕົວໜຶ່ງ ໄຂ່ສີ່ໜ່ວຍ ກໍເລີຍວ່າ ບ້າ ຄັນວ່າໄຂ່ໄກ່ກໍຊິເປັນເລກ 9 ຄັນວ່າໄຂ່ເປັດກໍຊິເປັນເລກ 8 ສີ່ໜ່ວຍ ສີ່ ກໍເລີຍວ່າ 419 418. ເອົ້າ ໜຶ່ງມາແຕ່ໃສບໍ່ປູ່? ໄຂ່ຊິບໍ່ສູນບໍ່? ໄຂ່ສີ່ໜ່ວຍ ໄຂ່ມັນສີ່ ສີ່ກັບມັນກໍ ເປັດກັບແປດ ສີ່ກໍໂອເຄ ສີ່ແລ້ວ. ໜ່ວຍກໍໜຶ່ງເດ້. ເອົາຊັ້ນເລີຍບໍ່? ກໍເອົາຊິ ຕົວມັນບໍ່ໄດ້ເປັນຕົວເລກ ກໍຄືຈັ່ງຂ້ອຍບອກເຈົ້າຫັ້ນລະ ຂ້ອຍຝັນຢູ່ ແຕ່ວ່າຂ້ອຍບໍ່ໄດ້ຕົວເລກ ແຕ່ວ່າມັນເປັນປັນຫາ ຂ້ອຍກໍເລີຍຈັກຊິເວົ້າວ່າຈັ່ງໃດ. ໃຫ້ມາເປັນປິດສະໜາອີກແລ້ວ. ຖາມເປັນພາສາຂະເໝນ ອັນຜູ້ຖາມນີ້ແມ່ນຜູ້ໃດ? ປູ່ ປູ່ ພໍ່ຂອງພໍ່ໃຫຍ່ ພໍ່ຂອງ ພໍ່ໃຫຍ່ທີ. ຖາມວ່າໄຂ່ນີ້ເຂົາເອີ້ນວ່າຫຍັງ? ເພາະວ່າເພິ່ນມາທັງປູ່ທັງຍ່າ ມາຂໍກິນໝູຕົວໜຶ່ງ. ບາດນີ້ໝູມັນກໍເປັນເລກສີ່ເນາະ. ໝູມັນເປັນເລກສີ່ ຈັ່ງໃດຈະວ່າເລກສີ່ ກໍນັບເອົາຂາມັນວ່າຊັ້ນດອກ. ແຕ່ວ່າຄັນເວົ້າເປັນພາສາຂະເໝນ ເພິ່ນວ່າ ສົມຊີຈຣຸກບ້ານໂມຍ ມັນກໍຈຣຸກ ຈຣຸກ ມັນກໍເປັນເລກເຈັດ. ໂອ້ຍ ມັນຊິໄປໜ້າແລ້ວເດີຊຸດນີ້. ບາດນີ້ກໍເລີຍຕັດເອົາ. ກໍບໍ່ໄດ້ວ່າຫຼາຍ ແຕ່ຕາມປົກກະຕິເຄີຍຝັນເຫັນພໍ່ໃຫຍ່ທີມັນອອກ 50 ບ້ານເລກທີ່ເພິ່ນ. ເລື່ອງຂອງເລື່ອງນະ ກໍເລີຍຊິບໍ່ຕີເປັນໂຕອື່ນ ກໍຊິເອົາ 418 418 ຫຼືວ່າ 814. ນີ້ແຫຼະສຳຄັນວ່າຄວາມຝັນຂອງປູ່ນີ້ ຢ່າງຜົມກັບປູ່ມານັ່ງເວົ້າກັນຈັ່ງຊີ້ ລາງເທື່ອເຮົາແບບຄິດບໍ່ພໍ້ ຄິດບໍ່ຮອດນະ ວ່າມັນຊິເປັນເລກນັ້ນເລກນີ້. ກໍຢາກໃຫ້ຜູ້ເບິ່ງນີ້ຊ່ອຍແປເອົານຳແດ່ເນາະ. ເພິ່ນມານະສາມຄົນ. ກໍມີປູ່ ມີຍ່າ ມີພໍ່ໃຫຍ່ທີ. ຄັບ. ພໍ່ນັ້ນລະ ເພິ່ນມາສາມຄົນ ເພິ່ນກໍມານັ່ງຍົງຍໍ ແຕ່ເພິ່ນບໍ່ໄດ້ນັ່ງຕິດພື້ນດອກ ເພິ່ນຍ່າງຍົງຍໍ ຍ່າງສັກຫົວເຂົ່າທັງສາມນັ້ນລະ. ຄັບ. ມານັ່ງທັງສາມແລ້ວ ເພິ່ນວ່າ ກູຂໍແດ່ໄດ້ບໍ່? ຂໍຫຍັງລະພໍ່ໃຫຍ່ ພໍ່ປູ່? ພໍ່ ກູຂໍກິນໝູໂຕໜຶ່ງ. ແຕ່ວ່າຜູ້ຂໍນະເປັນພໍ່ປູ່ຕຣັບ ຊື່ຕຣັບ ລາວຊື່ຕຣັບ. ຕຣັບ. ໂອ້ ເວົ້າເປັນຕາຍາກຫຼາຍ. ຊື່ຕຣັບ ຍ່ານັ້ນຊື່ນັນ. ພໍ່ນະຊື່ທີ. ລູກຊາຍເພິ່ນນະຊື່ທີ. ແມ່ນ. ເພິ່ນມາສາມຄົນ. ລູກຊາຍພໍ່ໃຫຍ່ທີນີ້ຄືປູ່ຍອດ. ຄືພໍ່ຂອງປູ່ຍອດແດ່. ເພິ່ນກໍເລີຍມານັ່ງຢູ່ນີ້ຂໍ. ບາດນີ້ຂໍ ກໍເລີຍຂໍແລກປ່ຽນເພິ່ນວ່າ ຄັນບໍ່ໄດ້ ບໍ່ໄດ້ໃຫ້ກິນໃດ. ເພິ່ນກໍເລີຍຈົກຖົງ ເອົາໄຂ່ມາສີ່ໜ່ວຍ. ນີ້ ກູເອົາໄຂ່ມາແລກ ເພິ່ນວ່າ. ວ່າໄຂ່ນັ້ນໄຂ່ອີຫຍັງ? ເພິ່ນກໍຕອບວ່າເປັນໄຂ່ເປັດ. ຄັບ. ປວງເຕ້ຍ ປວງເຕ້ຍ. ບາດນີ້ເປັດມັນກໍແປດ ປວງມັນກໍ ຄັນຕີເປັນພາສາຂະເໝນມັນກໍແປດເນາະ ສີ່ໜ່ວຍ. ບາດນີ້ເພິ່ນກໍເອົາອອກມາ ກໍຍາຍຈ່ອຍນີ້ລະເອົາໄປຕົ້ມ. ໄປຕົ້ມແລ້ວກໍມາໃຫ້ຂ້ອຍກິນ ຂ້ອຍກໍເລີຍຮັບປາກວ່າ ເອີ ຊິໃຫ້ກິນຢູ່ເດີ. ໝູນັ້ນ. ເອົາໄຂ່ມາແລກໝູ ໂອ້ ຂອງແພງເດີ. ບາດນີ້ກໍເລີຍວ່າ ໃຫ້ມີໂຊກມີລາບເດີ ໃຫ້ມັນໄດ້ເງິນໄດ້ຄຳໃດ. ຄັບ. ຄັນບໍ່ໄດ້ຊິເອົາຫຍັງລະຊື້ ເອົາໄຂ່ໄປແລກເຂົາບໍ່ເອົາໃດວະ. ຄັບ. ແຕ່ວ່າບໍ່ ກໍວ່າຊິບໍ່ອອກນັ້ນລະ ມັນບໍ່ໄດ້ໂຕເລກຊັດເຈນ ກໍເລີຍວ່າບໍ່ຢາກອອກ ກໍແຕ່ບ່າວທີເພິ່ນກໍວ່າ ໂອ້ຍ ບໍ່ມີໝ່ອງໄປແລ້ວເດ້ປູ່. ດົນແລ້ວໃດ. ເພາະວ່າ FC ຫຼາຍຄົນເພິ່ນກໍຈົ່ມຫາປູ່ອະແໝ. ອັນທີ່ຈິງຂ້ອຍກໍວ່າຂ້ອຍຊິດັກຢູ່ກ່ອນ ເພາະວ່າຂ້ອຍບໍ່ທັນໄດ້ສວດມົນ ບໍ່ທັນໄດ້ມ້ຽນຫ້ອງມ້ຽນຂອງອີຫຍັງ. ແຕ່ກຳລັງມາມື້ນີ້ເນາະ. ຄັບ. ກໍບໍ່ແນ່ດອກ ແລງນີ້ມ້ຽນຂອງແລ້ວອາດຊິຝັນດີຢູ່ເນາະປູ່ເນາະ. ກໍບໍ່ແນ່ ກໍບໍ່ທັນໄດ້ມ້ຽນດອກ. ແລ້ວປູ່ງວດນີ້ນີ້ ຕາມທີ່ປູ່ແປນີ້ ປູ່ຊິຕີວ່າຈັ່ງໃດ? 814 418 418. 418 ໂອ້ຍ ຖ້າຜົມມາເມື່ອວານນີ້ຖືກລາວເຕັມໆຕິປູ່. ເອົາ ໃຜຊິໄປຮູ້ມັນແຫຼະ. ບາດໃນບ້ານເລກທີ່ພໍ່ໃຫຍ່ທີນັ້ນ 50 ກໍເລີຍວ່າມັນຊິມາເລກລ່າງ 50. ຄັນຝັນເຫັນພໍ່ໃຫຍ່ທີຍາມໃດມັນອອກ 50 ຍາມນັ້ນເນາະ. ທຸກຖ້ຽວອອກຂອງເພິ່ນ. ຖ້າວ່າ 50 ນີ້ເລກປະຈຳຂອງປູ່ເລີຍເດ້ເນາະ. ເພາະວ່າຄັນຝັນເຫັນພໍ່ໃຫຍ່ທີອອກ 50 ປັບໂລດ. ບ້ານເລກທີ່ເພິ່ນ. 50 40 ນັ້ນລະປູ່ ຜົມວ່າໄຂ່ກໍຊິເປັນສູນ ສີ່ໜ່ວຍ. ກໍຈັ່ງວ່າເດີໂຕນີ້. ໂຕນີ້ກໍແລ້ວແຕ່ເນາະ ປູ່ບໍ່ໄດ້ວ່າດອກ. ເອົ້າ ຜົມວ່າ ເພາະວ່າໄຂ່ສີ່ໜ່ວຍ ໄຂ່ມັນກໍກົມໆຢູ່ແລ້ວ. ນະຄັບ ອັນນີ້ເປັນງວດຂອງວັນທີ 2 ພຶດສະພາເນາະ ເປັນແນວທາງນະຄັບທ່ານຜູ້ຊົມ ອາດຊິແປບໍ່ຄືກັນນະຄັບ. ອັນນີ້ຜົມມາເອົາເລກກັບປູ່ ກໍຕ້ອງໃຫ້ປູ່ເປັນຄົນວ່ານະຄັບ ວ່າເລກງວດວັນທີ 2 ພຶດສະພານີ້ມັນຊິແມ່ນໂຕໃດນະຄັບ. ຊຶ່ງປູ່ເພິ່ນກະວ່າມາແລ້ວເນາະນະຄັບ ວ່າ 418 ຫຼືວ່າ 814 ນະຄັບ ສາມໂຕ 41 18 48 ທ່ານຜູ້ຊົມໄປຕັດເອົານະຄັບ. ໃນສ່ວນຂອງ 50 ກັບ 40 ນີ້ 50 ນີ້ປູ່ບອກວ່າຖ້າຝັນເຫັນພໍ່ໃຫຍ່ທີຍາມໃດ 50 ມາຍາມນັ້ນ ປະກອບກັບ 50 ນີ້ເປັນເລກຂອງເຖົ້າ ອີຫຍັງກໍ ອະດີດກຳນັນ. ກຳນັນ. ຊຸມື້ໄປເກີດແລ້ວລະ ໄດ້ເຮືອນຫຼັງບັກໃຫຍ່ໜຶ່ງ ບໍ່ມາເຂົ້າຝັນເລີຍເນາະ ນະຄັບ. ກະມີຫຍັງຮອດລູກສິດລູກຫາແດ່ຄັບປູ່? ກະບໍ່ມີຫຍັງຫຼາຍແລ້ວ ກໍນອກຈາກວ່າຕອນນີ້ປູ່ກະດີຂຶ້ນຫຼາຍ. ຄັບ. ເຖິງຄາວມັນໄດ້ຮັບເຄາະຮັບເຂັນ ເຖິງຄາວໄດ້ຮັບກຳຮັບເວນ. ຄັບ. ທີ່ເຄີຍໄດ້ສ້າງກຳສ້າງເວນເອົາໄວ້ ກໍເກີດເຈັບໄຂ້ໄດ້ປ່ວຍ ກໍຈັ່ງຢາກໃຫ້ FC ຜູ້ໜຸ່ມນ້ອຍ ຜູ້ຍັງບໍ່ທັນໄດ້ເຖົ້າໄດ້ແກ່ ກໍຢ່າປະໝາດໃນຊີວິດເຈົ້າຂອງ. ຄັບ. ເພາະວ່າປູ່ນີ້ບໍ່ເຄີຍຄິດວ່າປູ່ຊິມາເປັນໄຂ້ ຫຼືມາເປັນໂລກເປັນໄພໄວປານນີ້. ບັດຍາມມັນຊິເປັນ ມັນກໍເປັນເອົາປຸບປັບ ລົ້ມເອົາປຸບປັບງ່າຍໆ. ຄັບ. ບາດນີ້ ບັດຍາມເປັນແລ້ວ ເງິນຄຳແກ້ວຫຼາຍຕ່າງໆ ມັນກໍບໍ່ມີ ຈະໄປຮັກສາໂຕຮັກສາຕົນ ກໍໄດ້ດີ້ນຮົນຂາຍນັ້ນຫານີ້ ແຕ່ກໍຍັງດີທີ່ມີແນວຂາຍ ກໍຂາຍງົວໄປ ທັງງົວທັງຄວາຍ ກໍຂາຍໄປ 17 18 ໂຕ. ໝົດແລ້ວ. ກໍໝົດໄປແລ້ວ. ບາດນີ້ກໍເຫຼືອຢູ່ສາມສີ່ໂຕ ແຕ່ວ່າກໍແຮງກໍດີຂຶ້ນ. ບາດນີ້ກໍຢາກໃຫ້ FC ໄດ້ລະມັດລະວັງໃນການທຳມາຫາເກັບ ເອົາໄວ້ໃຊ້ສອຍຍາມເຈັບໄຂ້ໄດ້ປ່ວຍ. ຄັບ. ເອົາໄວ້ໃຊ້ສອຍຍາມຈຳເປັນ. ບັດຍາມມີກໍໃຊ້ໃຫ້ປະຢັດ ບັດຍາມບໍ່ມີກໍຫາເອົາໄວ້ໃຫ້ມັນມີ. ເພາະສະນັ້ນແລ້ວ ສຸຂະພາບຂອງ FC ສູ່ຜູ້ສູ່ຄົນໃຫ້ແຂງແຮງ ໃຫ້ມີເງິນມີຄຳ ໃຫ້ມີເຂົ້າມີນ້ຳ ທຸກສິ່ງທຸກປະການ ກໍຢ່າໄດ້ເຈັບ ຢ່າໄດ້ໄຂ້ ຢ່າໄດ້ຍາກ ຢ່າໄດ້ຈົນ ຢ່າໄດ້ຍາກກວ່າຄົນ ຢ່າໄດ້ຈົນກວ່າຜູ້ໃດ. ກໍຂໍໃຫ້ FC ຕັ້ງອົກຕັ້ງໃຈດູແລຮັກສາຄອບຄົວ ລູກຫຼານ ໃນມື້ຂ້າງໜ້ານີ້ ເຮົາກໍບໍ່ຮູ້ດອກວ່າມັນຊິເຈັບເມື່ອໃດ ປ່ວຍເມື່ອໃດ. ຕອນທີ່ປູ່ປ່ວຍ ປູ່ກໍບໍ່ໄດ້ເປັນຫຍັງ ກໍຢູ່ດີໆແຮງໆນີ້ລະ. ບັດຍາມມັນຊິເມື່ອຍ ມັນກໍວູບອອກໄປໃນພິບຕາ. ຄັບ. ພໍໄປແລ້ວກໍຮັກສາຍືດຍາວມາ ໝົດເງິນກໍຫຼາຍໝື່ນຫຼາຍແສນຢູ່ ທັງສອງຄົນນີ້ກໍວ່າແຂງແຮງເຕີບ. ເພາະສະນັ້ນ ກໍຫວັງວ່າ FC ຊິໄດ້ມີຄວາມຄິດ ແລະ ເອົາໄປປະກອບໃນສຳມາອາຊີບຂອງເຈົ້າຂອງ ໃຫ້ຄົງຢູ່ຕະຫຼອດໄປ ໃຫ້ຍັ່ງຍືນ ໃຫ້ອາຍຸດີມີແຮງ ກຳລັງວັງຊາແຂນຂາ ຢ່າອ່ອນຢ່າລ້າ ຢ່າເມື່ອຍຢ່າເພຍ ສູ່ຜູ້ສູ່ຄົນເດີ. ສາທຸ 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 ຄັບຜົມ. ຂອບຄຸນຄັບປູ່ ຄັບຜົມ ຂອບຄຸນຄັບ.